ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ማዮ ሰነት 2022 ዱሉይ ለሀለ አክባር ከክመ ልሙድ ርእስ አክባር። ርኢስ እማራት አልመተሕዳ ወናይቡ ልእከት አሰናይ ዒድ ሕርየት አስክ ኤረትርያ ነድአው። ዲብ ካርጅ ለነብሮ ኤረትርይን ዒድ ሕርየቶም እብ ነያረት ዐየደው። ዲብ ጂሮ ዲ ኢጣልያ እግል ኤረትርያ ወአፍሪቃ ለሐበነ መትጃግራይ ዐጀላት ብንያም ግርማይ ከብተ ናይረት ገብአት እግሉ። ሩስያ ዮም 28 ማዮ ዚርኮዝ ላትሰመ ምን ለዐል ክርን ለልትፌተት ሚሳይል ጀረበት። ሩስያ እግል ድወል ምውዳቅ ጸሓይ ተሕዚር ተህይብ። ጅምሁርየት ኮንጎ ዝያድ 72 አልፍ ስካን ምን መሳክቦም ፈግሮ ህለው። ምን አርእስ አክባር ዲብ ተፋሲሉ። ርኢስ እማራት አልመተሕዳ ወናይቡ ልእከት አሰናይ አስክ ኤረትርያ ነድአው። ርኢስ እማራት አልመተሕዳ መሐመድ ብን ዛይድ አልነህያን፣ ክምሰልሁመ ናይብ ርኢስ መሐመድ ብን ራሽድ አልመክቱም፣ እብ መናሰበት 31ይት ሰነት ዒድ ሕርየት ኤረትርያ፣ አስክ ሸዐብ ወሕኩመት ኤረትርያ ልእከት አሰናይ ነድአው። ህቶም ዲበ ልእከቶም እግል ርኢስ እስያስ አፈወርቂ ዓፍየት ታመት ወሰርገል ሽቅል፣ እግል ኤረትርያ ወሸዐበ ህዬ ረሕየት ወመትቀዳም ተምነው። ዲብ አቅሊም ግብለት በሐር ቀያሕ ሐበና ሕር ሕርያና እት ሐንቴለ ትብል ስቅራት ምን ዮም 23 ማዮ እብ መህረጃን ንዙም ዲብ ሐረት ራስ ገምቦ ገብእ ለአስመረ በራምጃት 31ይት ሰነት ዒድ ሕርየት እት ዮም 26 ማዮ እብ ነያረት ተማ። ለሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ መስኡሊን ናይ ለትፈናተየ መአሰሳት ሕኩመት ወጀብሀት ሸዕብየት ለሻረከው ዲበ መናሰበት ካቲማለ ሳምን ሕርየት እብ ዕፌ ዓዳት ወፈንጋም ለተአስመነት። ስክርቴር መመቅረሓይት ልጅነት ዓያድ አቅሊም ግብለት በሐር ቀያሕ አሰይድ ዑስማን ዐብደልቃድር እተ ለቀደመዩ ተቅሪር፣ እግል አርበዕ ፍረቅ ሙሲቀት ጥውር ወሐተ ፍርቀት ዓዳት ለአትዳለው በራምጅ ዝያድ 10,000 ሸዐብ ክምሰል ታብዐዩ ሸርሐ። ለሳምን አጀኒት ለልትፋቆ ዲበ ቂሾት ክምሰልሁመ እግል ጋሻ ከደማት ነብረ ወስተይ ለአዳልያ 26 መአሰሰት ለከምከመ ክምሰል ዐለ እንደ ሸርሐ ህዬ፣ ለበርናምጅ እግል ልትዐወት ለከድመያ መአሰሳት ሕኩመት ወጀብሀት ሐመዳ። ዲበ መናሰበት እግል ዒድ ሕርየት እተ ገብአ ጅግራታት ርያደት ፈን ወተዕሊም ለተዐወተው ፍረቅ ወእብ ብሕተ ጀዋእዝ ተሀየበ። ዲብ መዳይን ሮትሊንገን፣ ኦይስክሪሸን ወካስል ጀርመን ለነብሮ ኤረትርይን ሐበና ሕር ሕርያና እት ሐንቴለ ትብል ስቅራት 31ይት ሰነት ዒድ ሕርየቶም እብ ሐበን ክምሰል ዐየደው ተአመረ። እብ አሳስለ ምነ አካን ለበጽሐተነ ሐብሬ፣ ኤረትርይን ስካን ሮትሊንገን ወኦይስት ክሪሸን ዲብ ዮም 21 ማዮ እትለ ወደዉ ጽበጡ፣ ዲብ ሸባብ ወአጀኒት ለረከዘ ዒድ መትዳላዮም እግል ለትወቀለት ገማል ወመጋብሀት አከደው። ርኢስ ወጠንያይት ልጅነት ዓያድ ኬለን ሻብ ዮናስ ጸሃየ ዲበ አስመዐየ ከሊመት፣ አሀምየት መትከምካም ሸባብ ዲብ ክሉ በራምጃት ወጠን ውቅል ክምሰልተ ዲብ ለሐብር፣ መትነዛሞም እንደ አደቀበው መሻረከቶም እግል ለዓቡ ትፋና። እምበል እሊመ፣ ዲብ መዲነት ካስል ለነብሮ ኤረትርይን ዲብ ዮም 26 ማዮ፣ አምዕል ሕርየቶም እብ በንዴረት ኤረትርያ ለአሰርገመ መካይን አሴራር ዲብ ወዱ፣ ለዒድ ምስል ዲብ ሐተ ሐረት ክምሰል ዐየደው ተአመረ። ርኢስ ወጠንያይት ልጅነት ዓያድ መዲነት ካስል ወድዋረ አሰይድ አብርሃም ገብረእዝጋብሄር እብ ጀህቱ፣ ተርጀመት ሕርየት ወዲብ ጀላበ ለትዳፈዕ ዐውል ቃሊ እበ ከስስ እተ ለአስመዐ ከሊመት፣ መሻረከት ውቅል ናይ ሸባብ ወአጀኒት ዲብ በራምጃት ወጠን ልትወረስ ለሀለ ነባሪ ወዓዳት ወጠን ለለርኤ ክምሰልቱ ሐበረ። እብ ጀህት ብዕደት ዲብ ጃፓን እብ ገበይ ሸበከት ዲበ ገብአ ዐየዶት ሕርየትና፣ ሰፊር ኤረትርያ ዲብ ጃፓን አሰይድ እስቲፋኖስ አፍወርቂ እተ ለአስመዐ ከሊመት፣ እለ ቃልየት አምዕል ፍገሪትለ ሸዐብ ኤረትርያ እግል ሕርየቱ ለወደዩ ንዳል መሪር ወለደፍዐዩ ዐውል ቃሊ ተ ዲብ ልብል፣ እግለ ዲብ ቀበት ዐድ ወካርጅ ለሀለው ኤረትርይን ክምሰልሁመ ሕኩመት ወቅዋት ድፋዕ ኤረትርያ አሰናይነ ቤለ። ነፈር ልጅነት ወካይል ሸዐብ ወመስኡል ሐሽም መስንዮት ጀርመን፣ በርለማን ጃፓን ወእትሓድ አፍሪቅያ አቺሮ አይዛዋ እብ ጀህቱ፣ እብ መናሰበት 31ይት ሰነት ሕርየት እግል ሸዐብ ኤረትርያ አሰናይካ ዲብ እብል ሐበን ልሰመዐኒ እት ልብል፣ እግል ኤረትርያ ወሸዐበ መትቀዳም ተምና። ዲበ መናሰበት ዲብ ደንጎበ 1970ታት እብ ሰሕፊይን ውላድ ጃፓን ለአትዳላ ንዳል ሸዐብ ኤረትርያ እግል ሕርየት ወመጋብሀቱ ለአሸሬሕ፣ ምድር ሕሩር ዲብ ሰቦት እበ ልብል አርእስ ለዳለ ፍልም ወሳይቅ ቀደመ። ቅስም ውላደት ወጠንያይት እስብዳልየት መርጀዕየት ኦሮታ ዲብ ወክድ ውላደት ለትትርኤ ሞት እማት ዲብ ደረጀት ባሕ እግል ትትከሬ እብ ሕስር ውቁል ሸቀ ክምሰል ሀላ መስኡል ለቅስም ዶክቶር ሀብተስላሴ ዘርእዝጊ ሸርሐ። ምስል ኤሪና እት ለወደያ መቃበለቱ ዶክቶር ሀብተስላሴ፣ ኤረትርያ እግላ እብ ደረጀት እዲነ አስክ ሰነት 2030 ዲብ ሀደፉ እግል ልብጻሕ ለትኤተነ ስታት አንቀሶት ዐደድ ሞት እማት ዲብ ወክድ ውላደት በህለት ዲብ መትሐት 104 ምን ክል 100 አልፍ እግል አንቀሶት እበ ፈግራ ስታት፣ ቅስም ውላደት ወጠንየይት እስብዳልየት መርጀዕየት ኦሮታ ዲብ እሊ መጃል እሊ ተረት ዐባይ ለአገደ ክምሰል ሀላ፣ ስዕ ሰብ መቅደረት ሐካይም ላልትረከቦ ዲቦም 120 ሰብ ምህነት እንዴ ትወዘዐው ዲቡ፣ ዲብ ሽቅል ዋቂ ክምሰል ሀላ ዲብ ለአክድ፣ እት ሰነት 2021 ዲብለ እስብዳልየት ምነ ለወልደያ 6700 እማት ሐተ ሌጠ ክምሰል ትወፌት ሐበረ። ለትወቀለት ሰዳይት ሕክምና ለላትሐዝየን እማት ምን ኩለ ወጠን ዲበ ቅስም ክምሰል መጽአ ለሸርሐ ዶክቶር ሀብተስላሴ፣ እተ ሐልፈት ሰነት ምን ኩለ አቃሊም ለመጽአየ ሐድ 9000 እማት ሐማይም ሕማም አርሓም ለዐለ እግለን እማት ከደማት ክምሰል ተሀየበያ፣ ለ1688 ምነን ህዬ ዐመልያት ክምሰል ገብአ እግለን ሐበረ። ዱሉይ ለሀለ አላት እበ ከስስ ህዬ፣ እግል ዐመልያት ፍንቱይ ለከድም አላት ጥዉር ማጽእ ክምሰል ሀላ፣ እሊ ህዬ እግለ ቀደም እለ መሐለኪት ለዐለ ዲቡ ዐመልያት ርሕም እብ ብዞሕ ክምሰል አርሀዩ ሸርሐ። ለቅስም ምስል ወጠንያይት ባንከት ደም ኤረትርያ ዕላቀት ትርድት ክምሰልቡ እንዴ ሸርሐ ህዬ፣ እት ወክድ ዐመልየት ልግባእ ወወሊድ እብ ሰበብ ሕግላን ደማነት ላቡ ደም ለትመይት እም እግል ተሀሌ ክምሰል አለበ አከደ። እት ፍንጌ ሸቃላ ወመሽቅየት ለትገብእ እትፋቅየት በረ ምን ቃኑን ወኪደት ቃኑን እግል ልንቀስ፣ ሰብ መአሰሳት እብ እትፋቅየት ወእስባት ቃኑን ዐመል እግል ሊጊሶ፣ መዲር ዓም ፈሬዕ ከደማት እጅትማዕየት አቅሊም ዐንሰበ አሰይድ ተስፋጼን ግርማይ ሐበረ። ዲብ ዮም 26 ማዮ ምስል ሰብ መአሰሳት ሀይበት ከዳማት መዲነት ከረን እትለ ወደዩ ህድግ አሰይድ ተስፋጼን፣ ዲብ ሽቅል ዕላቃት ሰኒ እግል ለሀሌ፣ ሰብ መአሰሳት ቃኑን ሽቅል ሀደፉ፣ አግቡይ ፈዓልየቱ ወለቡቱ ፈዋእድ እግል ለአምሮ፣ ክምሰልሁመ ምስል መሽቅየቶም እትፋቅያት እግል ሊደው ትፋነ። ዲብ ፈሬዕ ውዛረት ዐመል ወመንገፎ እጅትማዕየት አቅሊም ዐንሰበ መስኡል ውሕደት ዐመል አሰይድ ጸሓይ ሐጎስ እብ ጀህቱ፣ አብካት ሽቅል እንደ ዐበ መዋጥኒን ዋጅባቶም እግል ልትሐቀቅ ሐቆ ገብአ፣ አምር ወፍሀም ቀዋኒን ዐመል ዲብ ሰብ መአሰሳት ወሸቃላ እግል ልስበቅ እንደ ትፋነ፣ እብ መሽቅየት ለገብእ ዐገብ እብ ገበይ ቃኑን እግል ልትባላሕ፣ ቀዋኒን ዐመል ዐለም እግል ልትሐሸም፣ ዲብ ራቀቦት ሸቃለ ህዬ አዋጅ ቃኑን ሽቅል ዕልብ 118 ሰነት 2001 እግል ልትሐሸም ወገበይ ሽቅል አጥፍሖት እብ ለትወቀለት እግል ልትከደም ዲብ አትፋቀደ። ፎርም ሸቃለ ኢመትዳላይ፣ ዕምር ሸቃለ ወሳዖታት ሽቅል ኢወድሖት፣ ምስል መራቅቢን ኢሀለዮት መዕነውየት፣ እስትሕጋግ ሸቃለ ኢድፍዐት ወወረቀት ሊከ ሐሸሞት ምነ እብ ጀህት መሽቅየት ለልትረአው መሻክል ክምሰልቶም ለሐበረ አሰይድ ጸሃዬ፣ መሽቅየት ክሉ ናይ ነዳፈት ወደሐን አላት እንዴ አታመመው፣ ዓፍየት ወዳሐት ሸቃላ፣ ዓፍየት ወደሐን ሸቃላ እግል ለአክዶ አትፋቀዳ። ዲብ ጂሮ ዲ ኢጣልያ እግል ኤረትርያ ወአፍሪቅያ ታሪክ ለሸቃ መትባድራይ ዐጀላት ብንያም ግርማይ ከብተ ናይረት ገብአት እግሉ። ተፋሲል ለከበር ምን መንሱር ዐስማን ልተላሌ። ዲብ 105ይ ጅግረ ዐጀላት ጂሮ ዲ ኢጣልያ፣ ምስል ናይ ቤልጅዩም ፈሪቁ ኢንተርማርሼ እንደ ገብአ ለሻረካ፣ እግል ኤሪትርያ ወአፍሪቃ ታእሪክ ሐዲስ ለሸቃ ቢንያም ግርማይ፣ ዮም ዲብ ሳዖታት ቀደም አዝህር ዲብ መዲነት አስመራ ከብተ ናይረት ገብአት እግሉ። ዲባ ምን እድንያይ መከረይ ጥያራት አስመራ እብ አግደ ሸዋሬዕ አስመራ እንደ ሐልፈት ዲብ ሆቴል አስመራ ፓላስ ለተመት ዓደት ከብቴ፣ የሐብረ እብ ሸዐብ ኤረትርያ ለገብአት እግሉ ከብቴ፣ ምንለ ዲብ ዐስራይት መርሐለት ጂሮ ዲ ኢታልያ ለሰጀለየ ዐውቴ ክም ዘይድ ሐቆለ ሸርሐ፣ ለዐውቴ እግል ሸዐብ ኤረትርያ ትበረዐዩ። ዶር ኤረትርዪን ዲብ ከርስ ዐድ ወካርጅ እበ ከስስ ህዬ፣ ዲብ ለዐውቴ ዶሮም ዐቢ ክምቱ ሐቆለ ሸርሐ፣ ዲብ ጂሮ ዲ ኢታልያ ወቀደሜሁ ዲብ ፍራንክፈርት ወኢሽቦርን እትላ ወደዩ ጅግራታት ለአርአዉ አትናያት ወሰዳየት እንደ ሐመዳ፣ እግል ሸዐብ ኤረትርያ ለዲብ ጂሮ ዲ ኢታልያ ለትሰጀለት ለተሐብን ዐውቴ፣ እግል ቢንያም ወእግል ሸዐብ ኤረትርያ አሰናይና እት ልብል፣ እለ ዐውቴ እላ እግል ትትሐፈዝ ወምኑ ወለዐል እግል ልትበጸሕ፣ ለዲብ መስር መዲነት ሻርም አሼክ ለገብአ ጅግራታት ሻምፕዮን አፍሪቃ እቱ፣ መዳልያት ደሀብ ለትሰርገው መጃግረት ዝያደት እሊ ክም ልትሰአ ምኖም። ሐምደኪ መንሱር ዐስማን። ከሐይሳም ወሐይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሩስያ ዮም 28 ማዮ ዚርኮን ላትሰማ ምን ለዐል ክርን ላልትፌተት ክሩዝ ሚሳይል ክምሰል ጀረበት ሐበረት። ውዛረት ድፋዕ ሩስያ እሊ ስዕ ጽሑፍ ሸፋገት ክርን ላልትፌተት ሐዲስ ጂል ስርዓት ንዛም ጽዋር ላላትሐዜ ሀደፉ እግል አክል አሕድ ክምሰል ባጽሕ ሐበረት። እሊ ጽዋር ጥዉር መቅደረት ዐስከርየት ሩስያ ዲብ አተረዶት ዶሩ ውቁል ክምሰልቱ፣ ርኢስ ቭላድሚር ፑቲን ዲበ ሀበዩ ሸሬሕ ወደሐ። ሩስያ እተ ሐልፈ ወርሕ አፕሪል፣ ሳርማት ለሰማ መዐደይ ሕዱድ ለልትፌተት ሚሳይል ክምሰል ጀረበት፣ ዲብ ልትአመር፣ እሊ ሄራር ዐስከርየት እሊ ዲብ ረአሳ ድቁጣት እግል ሊደያ ጅህድ ወድያ ለህለየ ድወል ምውዳቅ ጸሓይ እግለን ርሳለት ለልሓልፍ ክምሰልቱ ልትአመር። ድወል ምውዳቅ ጸሓይ ዲብ ቀበት ሕዱድ ሩስያ እግል ልብጻሕ ለቀድር ጽዋር ሰዳይት እግል ዩክሬን እግል ኢሊደያ ሕኩመት ሩስያ ሐዘረት። ወዚር ካርጀት ሩስያ ሴርጌ ላቭሮቭ እግል ወሳይል እዕላም እተ ሀበዩ ሸሬሕ፣ ድወል ምውዳቅ ጸሓይ እግል ዩክሬን ለወድያሀ ሰዳይት ዐስከርየት ዲብ ቀበት አርድ ሩስያ እግል ልብጻሕ ለቀድር ጽዋር ዶል ኢትገብእ፣ ለሐርብ ዲብለ ኢለትሐዜ እትጃህ እግል ለአብጽሑ ክምሰል ቀድር ወድሐ። ሕኩመት ሩስያ እለ ሐዝር እሊ ተአቀርብ ለህሌት፣ ሰብ መዝ አሜሪካ ወዩክሬን እብ ክሱስ ሰዳይት ወሱክ ጽዋር ክምሰል ሀድገያ፣ ወሳይል እዕላም ዲባ ለነሽረየ ዲቡ ወክድ ቱ። ምናተ፣ ሰብ መዝ አሜሪካ እግል ወሳይል እዕላም እት ለሀበው ሸሬሕ፣ እግል ዴሽ ዩክሬን እግል ልግባእ ለልትሐሰብ ለሀላ መሳፋት ረዪም ላልሄርር ሰዳይት ጽዋር፣ ዲብ ዩክሬን ለሀላ መዐስከር ሩስያ እግል ልህጀም ለአመመ ክምሰልቱ ሸርሖ። እሊ ጅንስ ጽዋር እግል ዩክሬን ሰዳይት ውድየት ሩስያ ረድ ፍዕል ሸዲድ እግል ተሀብ ዲቡ ክምሰል ቀድር ለተቃሪር ወመሐልሊን ምነ ደውለት ለአክዶ። ዲብ እንክር ምፍጋር ጸሓይ ደውለትነ ጅምሁርየት ኮንጎ እትለ ሳምን ጎና ዲብ ፍንጌ ዴሽ ሕኩመት ወእብ M23 ለልትአመር ስሉሕ ቅዋት እትለ ገብአ ሐርብ፣ ዲብ አርወሐቶም ለፈርሀው ዝያድ 72,000 ስካን ምን መሳክቦም ክምሰል ፈግረው ወትሸዕተረው ልትሸረሕ ሀላ። መነዘመት መጅልስ ቅራን ዲበ ሀበቶ ሐብሬ፣ ለ70,000 ዲብ ድወል ግዋሬ ኡጋንዳ ክምሰል ለጅአው ለመነዘመት እብ ተውሳክ ሕብርት ህሌት። ዲብላ ምን መዲነት ጎማ ሐድ 20 ኪሎ ሜትር እንዴ ሬመት ለልትረከብ ድዋራት ዲበ ለገብአ ሐርብ፣ ምን ክልኢቱ ጀሀት ብዝሓም ክምሰል ቀተለው ወክምሰል ተሓከረው ለከበር እብ ተውሳክ ወዴሕ። ሕኩመት ኮንጎ ኪንሻሻ፣ ደውለት ግዋሬ ርዋንዳ፣ እግለ ስሉሕ ለትቤለቱ ሐሽም፣ ሴፋ ወአጽዋር ተህይቡ ክምሰል ህሌት ዲብ ሸኬ ጻንሐት ተ። እለ ሸክወት ለረፍደት ሕኩመት ርዋንዳ፣ ዴሽ ሕኩመት ኮንጎ ዲብ ከርስ ሕዱዳ ህጁማት ስላሕ ክቡድ ክምሰል ወዳ ሸክወታ ቅድምት ህሌት። ስሉሕ መትቃውማይ ሐሽም ቅዋት M23 ግራለ ዲብ ሰነት 2012 ወ2013 ዲብ ድወል ግዋሬ ርዋንዳ ወኡጋንዳ ሐቆለ ወደዮ ህጁማት፣ እትሊ ወቅት እሊ ለህጁማት ባጥር ምኑ ክምሰል ጸንሐ ለልትአመር ቱ። ሓይሳም ወሓይሳት አክባር እግል አትምም፣ አርእስ አክባር እብ ድግማን። ርኢስ እማራት አልመተሕደ ወናይቡ ልእከተ ሰናይ እስክ ኤረትርያ ነድአው። ዲብ ካርጅ ለነብሮ ኤረትርይን ዒድ ሕርየት ኤረትርያ እብ ነያረት ዐየደው። ዲብ ጂሮ ዲ ኢጣልያ እግል ኤረትርያ ወአፍሪቅያ ሐበን ለሸቀ መትባድራይ ዐጀላት ብንያም ግርማይ ከብተ ናይረት ገብአት እግሉ። ሩስያ ዮም 28 ዚርኮን ለትሰማ ምን ክርን ለሸፍግ ሚሳይል ፌተተት። ሩስያ እግል ድወል ምውዳቅ ጸሓይ ተሐዚር ሀበት። ጅምሁርየት ኮንጎ ዝያድ 72,000 ስካን ምን መሳክቦም እብ ሰበብ ሐርብ ሻተረው። ከሓይሳም ወሓይሳት መተቅብለት ቴሌቪዝዮን ኤረትርያ እግል ዮም ምሴት ዱሉይ ለዐለ አክባር ዲብለ ተማ።